መርሐባ ብኩም ሐይሳም ወሐይሳት መተቅብለትና ምን ቴሌቪዝዮን ኤርትርያ። ሰላመቼ ዲብ እቀድም እግል እለ ሰዓት እለ ዱሉይ ለሀለ አክባር ቀበት ዐድ ወካርጅ እግል እቀድምኩም ቱ። ከሰልፍ ለዐባይ አርእስ ለአክባር። እት ሙዲርየት ምግብ ደንካልያ ሸዐብ ዲብ ሕፍዘት ዕጨይ ወሐይዋናት ከደን ለትትሐመድ መሻረከት ወዴ ሀላ። ዐመልየት መዲት ከህረበት ዲብ ሙዲርየት አቁርደት ሰኒ ትገይስ ህሌት። እት እቅሊም ምግብ እብ ሸክል ገሽለት ለመጽእ ሕማማት ዲብ ራቀቦት አግቡይ ወመትነዛም እግል ለሀሌ ክምሰል ወጅብ ትሸርሐ። እብ ሸሪከት ሲኖቫክ ናይ ቻይና ለትጠወረት ፍድይት ኮቪድ 19 ዲብ ክድመት ሸዐብ እግል ትውዓል ትሰምሐ። መትቃወመት ጀሃት ሊብያ ሕርያን አስክ ገብእ ለትሸቄ ሕኩመት መዐደይት ክምሰል ሐረው ሸርሐ። ሽዌደን ድድ እርሃብ ክምሰል ልትጋደል ለሸርሐቱ ጄሽ ዲብ ማሊ አትፈረረት። እት ሙዲርየት ምግብ ደንካልያ ሸዐብ ዲብ ሕፍዘት ዕጨይ ወሐይዋናት ከደን ለትትሐመድ መሻረከት ወዴ ክምሰል ሀላ፣ መመቅርሓይ ሽቁል ለሙዲርየት አሰይድ አድም ዐብደላ ሸርሐ። እግል ኤሪና እተ ለሀበያ ሐብሬ አሰይድ አድም፣ ዲብ እዳራት ደዋዬሕ በልዕቡይ፣ ማብራ፣ ታቶሲማ አስክ እለ ሕፉዝ ለሀለ ዕጨይ ገዲም ተአምርተ ናይላ ምን ሰኒን ለሰብቀ ለመድ ሕፍዘት ወመራዐየት ዕጨይ አርዛቅ ጠቢዐት ክምሰልቱ አብርሀ። ሸዐብ ለሙዲርየት ምን ጂል እት ጂል እት ልትወረስ ለመጽአ ዕጨይ ወሐይዋናት ከደን ምን ከራብ ለለአድሕን ቃኑን ዓዳት ክምሰል ቦም፣ ለዲብ ደገጊት ደገይታ ወጉምጉም እዳራት ደዋዬሕ በልዕቡይ፣ ዲብ ሙራይም፣ ታጋን ወአጋር እዳራት ደዋዬሕ ታትሲማ ለሀለ ብዝሐ ዕጨይ ፍገሪቱ ክምሰልቱ አትአመረ። ክም አተላላይ ናይላ ዲብ መዳርስ፣ ዕያዳት፣ አካናት ዕባዳት ወአብያት ሰከን ለገብእ ወራታት ሸትል ፈድል ገብእ እግሉ መርዒት ለበዝሐ ምኑ ክምሰል ባቅለ ሸርሐ። መመቅርሓይ ሽቁል ሙዲርየት ምግብ ደንካልያ አሰይድ አድም ዐብደላ ደንጎበ፣ ዲብ ለሐልፈያ ሰለስ ሰነት ዲብ ለትፈናተ ድዋራት እት እዳራት ደዋዬሕ ዕዲ ወማብረ ህዬኒ እብ ፍንቲት ዲብ ብዝሐ ለመጽእ አስጉን ወአራባት ፍገሪት ለመድ ሕፍዘት አርዛቅ ጠቢዐት ክምሰልቱ እንዴ ሐበረ፣ እበ ትወቀለት እግል ለአተላሌ አትፋቀዳ። ዐመልየት መዲት ከህረበት ዲብ ሙዲርየት አቁርደት ሰኒ ትገይስ ክምሰል ህሌት፣ መስኡል ፈርዕ ከደማት ከህረበት ዲብ ሙዲርየት አሰይድ ካሕሳይ ገንደር ምስል ኤሪና እተ ወደያ መቃበለት ሸርሐ። እብ አሳስ ናይ ቅሩብ ወክድ ስታት ሽቁል፣ ፈርዕ ክልኤ እዳራት ደዋዬሕ ዲብ ሙዲርየት ድጌ ወሰቡዕ እዳራት ደዋዬሕ ዲብ ሙዲርየት አቁርደት እብ ዓመት፣ ስዕ እዳራት ደዋዬሕ ከደማት ከህረበት ክምሰል ረክበ እግል ልግበእ ልትከደም ክምሰል ሀላ አሰይድ ካሕሳይ አብርሀ። እት እዳረት ደዋዬሕ ኢንገርኔ ልትሰርገል ለጸንሐ ሽቁል ሰበት ተመ፣ ለእዳረት ደዋዬሕ እግላ ቀደም እለ ክድመት ለረክበ እዳራት ደዋዬሕ ዐደርዴ፣ ካርሸምለ ወዐድ ቅስላይ አሰረን ክድመት ራክበት ክምሰል ህሌት እንዴ ሐበረ፣ ለተርፈ እዳራት ደዋዬሕ እተ መጽእ ወቅት ቅሩብ ክድመት ክምሰል ረክበ አፍሀመ። ስካን እዳራት ደዋዬሕ ኢንገርኔ ዲበ ሀበወ ሐብሬ፣ ምን መርከዝ አቁርደት ክል ምዕል ረኩበ ለህለው ናይ 16 ሳዐት ክድመት ከህረበት ጠለባቶም ለአተምም ወመናበረቶም ለተአሰነ ክምሰልታ ሸርሐው። እት እቅሊም ምግብ እብ ሸክል ገሽለት ለመጽእ ሕማማት ዲብ ራቀቦት ብጽሐት ለህሌት ደረጀት እግል ትትሐፈዝ፣ አግቡይ መትነዛም ወመራቀበት ውቁል እግል ለሀሌ ክምሰል ወጅብ ዲብ ፈርዕ ውዛረት ዓፍየት በዐል መቅደረት ዓፍየት ገቢል አሰይድ ነጸረአብ ደበሳይ ሸርሐ። ተፋሲሉ ምን ዓሻ ዑስማን። ሕማማት ገሽለት እንዴ ኢመጽእ አጊድ እግል ልትከራዕ፣ ክሎም ሰብ ሽርከት ወእዳርይን ዲብ ወቀሎት ፈህም ወወጅሆት ዶሮም እግል ለዓቡ እንዴ አትፋቀዳ፣ እብ ደረጀት አቅሊም ዲብ ሰነት አርበዕ ዶል ለትገብእ ኬወ ነዳፈት፣ እትሊ መጃል እሊ ፍገሪት ሰኔት ትትረከብ ምነ ክም ህሌት አሰይድ ነጸረአብ ሸርሐ። ዓፍየት ድዋር እግል አፍራድ ሌጣ ለአተርፍ እንዴ ኢትገብእ፣ ኩሉ ጀሃት ምጅተማዕ አክል ሕድ ለአትከስስ ወለተአትሐዜ ተ ለቤላ አሰይድ ነጸረአብ፣ አቅሊም ምግብ በሰርግሉ ወራታት አስክ እላ 80 ምእታይት ምን ሕማማት ገሽለት ምኑ ናጊ ክምሰል ሀላ፣ ወአስክ እላ ወራት በዝሐት ታርፈቱ ክምሰል ህሌት አብርሃ። እብ ሰበብ ነቃስ ነዳፈት ለመጽእ ሕማማት እግል ልትከራዕ፣ መዓያ ለትመርሐ ነዳፈት ሕበር እንዴ አንበተት፣ ዲብ ብሩር አቅሊም ምግብ ለበራምጅ 95 ምእታይት ዲብ ፍዕል ውዕል ክምሰል ሀላ እንዴ ሐበረ ህዬ፣ እሊ እግል ልትሐፈዝ ወታምም እግል ልግበእ ፈዓልየቱ እግል ትትአከድ ዶር እዳራት እግል ልዕቤ ትላካ። ለበዝሕ እብ ሸክል ገሽለት ለመጽእ ሕማማት እብ ነዳፈት ገሮብ ወድዋር ለልትከራዕ ሰበት ቱ፣ ምጅተማዕ ነዳፈት ድዋሩ ዲባ እግል ልተረድ ወግማመት ዲብ አካናታ እብ ዋጅብ እግል ልሸንክ አትፋቀዳ። ሓይሳም ወሓይሳት መተቅብለት ሐቆለ መትዓደይት ዲብ አክባር ካርጅ እግል ንትዓዴ ቱ። መራቅባይ ወጠን ፈርያት ደዋ ቻይና እብ ሸሪከት ሲኖቫክ ለጠወረት ፍድኢት ኮቪድ 19 እብ እጃዘት እዋን በጽዓ ዲብ ክድመት ሸዕብ እግል ትውዓል ዮም 6 ፌብራይር ሰምሐት። እብለ እላ ምስላ ዲብ ወርሕ ዲሰምበር ሰነት 2020 እላ ለትመስል እጃዘት ለረክበት እብ ሸሪከት ሲኖፋርማ ለጠወረት ፍድኢት፣ ዲብ ቻይና እብ ናይ ኖሳ መቅደረት ለጠወረያ ክልኤ ጅንስ ፍድኢት ድድ ኮቪድ 19 እግል ሸዐብ እግል ተሀብ ክምሰልቱ ትሸርሐ። እለ ሐዳስ ፍድኢት ዲብ ብራዚል፣ ቱርክያ ወኢንዶኔዥያ ናይ ሳልሳይት ደረጀት ጀርቤታት ገብእ እተ ክምሰል ህሌት ተቃሪር እት ለሐብሮ፣ ዲብ ብራዚል 50.7 ምእታይት፣ ዲብ ትርክ ህዬኒ 91.3 ምእታይት፣ ዲብ ኢንዶኔዥያ ህዬ 65.3 ምእታይት ፍገሪት ክምሰል ትረከበት ምና አትአመረት። ምናተ ለጀርቤ ለወደው ሰብ መቅደረት ዓፍየት ለዲብ ብራዚል ገብአት ጀርቤ እት ድድ ገሽለት ኮቪድ 19 ዲበ ገብእ ለሀለ ግድለ ዲብ ጀብሀት እተ ለሀለው ሰብ መቅደረት ዓፍየት ለገብአት ሰበት ተ ፍገሪታ ክምሰል ነቅሰት ለሐብሮ። ሕኩመት ቻይና እባ ኮቪድ 19 ዝያድ እግል ልትጸበጦ ለቀድሮ ምዋጥኒን ለአንበተተ ፍድኢት ትትሀየብ ክምሰል ህሌት ልትሐበር። እብ ደረጀት ዓለም እብ ለትፈናተ ሸሪካት አፍረዮት ደዋ ጥዉር ለሀለ ፍድኢት ድድ ኮቪድ 19 እት ክልኤ ደርበት ለልትሀየብ ዲብ ገብእ፣ አስክ እለ እብ ሸሪከት አሜሪካ ፋይዘር ለትጠወረት ፍድኢት ናይ 75 ምእታይት ፍገሪት ለትረከበት ምና ምንመ ትገብእ፣ ዲብ 70 ዲግሪ ሰንቲግሬድ ምን ተሐት ባሕ እግል ትትአከብ ሰበት ብእተ፣ ዲብ ሰፈርያት ልግባእ ወእት ክድመት እግል ትውዐል ስዱድ ክምሰል ጋብአ ሀላ ልትሀደግ። መትቃውመት ጀሀት ሊብያ ሕርያን አስክ ገብእ ለትሸቄ ሕኩመት መትዓደይት ክምሰል ሐረው ትሸረሐ። ለምን ክለ ጀሀት እበ ለተሐረው አርበዕ ሰብ ሰልጠት ለተአሰሰት ሕኩመት መዓደይት፣ አስክ ወርሕ ዲሰምበር ሰነት 2021 እት ሰልጠት እግል ትጽናሕ ክምሰልቱ ተሐበረ። ለሕኩመት መዓደይት እብ ረኢስ ውዘራእ ወሰለስ አንፋር ቤት ጎማት ረአሰት ለቀየመት ተ። እሊ መሻክል ሊብያ እግል ልስከብ ብጹሕ ለሀላ ሄራር ዲፕሎማሲ፣ ምና ቀደም እላ ለትሰጀለ ተጠውራት ለሔሰ ክምሰልቱ ልትሀደግ ሀላ። መትአሳስ ሕኩመት መትዓደይት ሓለት ሊብያ እግል ትትህዳእ ሐተ ምስዳር ገጽ ቀደም ክምሰልቱ ለሸርሐት ሙነዘመት መጅልስ ቅራን፣ ክለ ለጀሃት እግል ለሐሹመ አትፋቀደት። እት ሰነት 2011 ሐቆ ለገብአ መትአታታይ ካርጅ ዲብ መሻክል ትሩድ ለትካሬት ሊብያ፣ ምን ሰነት 2014 እንክር ምፍጋር ጸሓይ እብ መትቃውመት እንክር ምውዳቅ ጸሓይ ሄኒ እብ ሕኩመት ለልትመርሖ ጻብጣሙ ክምሰል ዐለው ተቃሪር ለአፍህሞ ለመሻክል እግል ልስከብ፣ ቀደም እላ ለገብአ ናይ መንጠቀት ወእድንያይ ጀሃት ፍገሪት ትትረከብ ምኑ ክምሰል ኢጸንሐት ልትሀደግ። ሽዌደን ድድ እርሃብ ክምሰል ልትሀደግ ለሸርሐቱ ጄሽ ዲበ ማሊ ክምሰል ለአትፈረረት ሰብ ሰልጠት ፈረንሳ ማሌ 5 ፌብራይር ሐበረው። ለጄሽ ዲበ ለትላካ ጄሽ ሽዌደን ምስላ ቀደም እላ ዲብ በዐድ አቲ ለዐላ ሐድ 200 ጄሽ ሽዌደን አስክ ግርበት ናይ እሊ ወርሕ ዲብ ማሊ እግል ልጽናሕ ክምሰልቱ ልትሀደግ ሀላ። ዲብ ማሊ ዝያድ 5000 ዐሳክር ናድአት ለህሌት ፈረንሰ፣ ለፊራሮ ብዕዳት ሰብ ሽርከት እግል ልትሓበራሃ ትትላኬ ጻንሐት ተ። ምን ሰነት 2012 ዲብ ማሊ ገብእ ለሀላ መትአታታይ ካርጅ፣ ዲበ ደውለት ኩሉ ለሀላ መሻክል አምን እግል ለሀውኑ ክም ኢቀድረ፣ ምን ቅሩብ ለደልዉ መተቅብለት ሸርሖ። ሕኩማት ቡርኪና ፋሶ፣ ማሊ ወኒጀር፣ አምን መንጠቀት ሳሕል እግል ለአድምና፣ ዲበ ባካት ምስላ ለትሐረኮ ስሉሓም ህድግ እግል ሊደያ ክምሰል ለሐዝያ ሸርሐ። ምናተ፣ ዲበ መንጠቀት ሀለዮታ እግል ተአክድ ለተሐዘ ፈረንሳ፣ ለፍክረት ክምሰል ነክረተ ተቃሪር ለአፍህሞ። ከግድም ሓይሳም ወሓይሳት መተቅብለትና፣ እግል እለ ሰዓት እለ ዱሉይ ለዐለ አክባር እትለ ታምም ሀላ። ምሴት በኪተት ምስል ለታርፍ ሀላ በራምጃት ቴሌቪዝዮን ኤርትርያ።